ຈະເລີນພອນເນາະ ຕົວຍາດໂຍມ ອັນນີ້ເຮົາມາກາບພະເຈດີ ເຮົາຈະມາເບິ່ງອາຈານເພິ່ນຊິຖວາຍພະພຸດທະຮູບໃຫ້ພະອາຈານໃຫຍ່ມະຫາອຸດອນ ອາຈານຂັດຕິຍະ ເອົາ ສາທຸນຳກັນເດີເນາະ. ສາທຸ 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 ອະນຸໂມທາມິ ສາທຸ ໂອ້ 70 ໃບ ຂຶ້ນເຄື່ອງບິນ 70 ກວ່າໂລນີ້ນະ ຫຼາຍ ຫຼາຍ ຫຼາຍເຮົານີ້ຄືວ່າມາຈາກພໍ່ແມ່ປະຊາຊົນທຳມະດາ ແຕ່ກໍມາຝຶກຕັ້ງແຕ່ຂະນ້ອຍແລ້ວ ໜັກບໍ່ພໍ່ຄ້າແຫຼະ? ບໍ່ຄືອົງນັ້ນແມ່ນບໍ່? ເຈດີນີ້ກໍຄືເຮົາລູກຫຼານເຮັດ ເຮົາສາມາດຕໍ່ໄດ້ທາງກັນ ກໍໄດ້ ຕອນນີ້ເຂົາກໍຍັງ ອົງໃຫຍ່ກໍຍັງບໍ່ໄດ້ມີປະສົບການ ແຕ່ອົງນ້ອຍໆ ທີ່ວ່າເຂົາໄດ້ຫຼານ ອັນນີ້ເປັນທອງແດງ 95 ເປີເຊັນ ທອງແດງ 95 ເຮົາຊິສັງເກດເບິ່ງເດີ ນີ້ໆ ເຮົາສັງເກດວ່າພະ ນີ້ເຫັນບໍ່? ສະໄໝອັນທີ່ວ່າລ້ານຊ້າງ ເຮົາກໍຈະ ສ່ວນຫຼາຍຈະໃສ່ສັງຂາແບບນີ້ ເຮົາຈະບໍ່ໄດ້ໃສ່ສັງຂາແບບນັ້ນ ນີ້ ພະເຈດີອົງນີ້ຊື່ວ່າລັດຕະນະເຈດີສີບຸນເຮືອງ ເປັນເຈດີແກ້ວ ແລ້ວມີແສງຮຸ່ງເຮືອງ ອັນນີ້ກໍບໍ່ແມ່ນຮຸ່ງເຮືອງຊື່ໆ ຈິດໃຈຂອງຜູ້ສ້າງຮຸ່ງເຮືອງນຳ ເກີດມາຈາກເຈດຕະນາສັດທາທີ່ຜ່ອງໃສເຫຼື້ອມໃສ ມີອຳນາດບຸນຄຸນໃຫຍ່ ເຮັດອອກມາກໍມີຜົນງາມ ບໍ່ມີບ່ອນທີ່ດີເດີ ບໍ່ມີບ່ອນທີ່ດີ ແຕ່ວ່າອະນຸໂມທະນາຊື່ນຊົມຍິນດີ ສາທຸ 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 ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ພະຄະວາ ອະຣະຫັງ ສຳມາສຳພຸດໂທ ວິຊາຈາລະນະສຳປັນໂນ ສຸຂະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະຖິ ສັດທາເທວະມະນຸດສານັງ ພຸດໂທ ພະຄະວາຕິ ທັງຊີວິຕັງ ຍາວະນິບພານັງ ສະລະນັງ ຄັດສາມິ ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວທິຕັບໂພ ວິນຍູຫິຕິ ມັງ ຊີວິຕັງ ຍາວະນິບພານັງ ສະລະນັງ ຄັດສາມິ ປະຕິປັນໂນ ພະຄະວະໂຕ ສາວະກະສັງໂຄ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍະປະຕິປັນໂນ ພະຄະວະໂຕ ສາວະໂກ ມິຕິປະຕິປັນໂນ ພະຄະວະໂຕ ສາວະກະສັງໂຄ ຕັງ ຈັດຕາລິ ປຸລິສະຍຸຄາ ຕະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະ ງ ປຸນຍະເຂດຕັງ ໂລກັດສາ ຈີວິຕັງ ຍາວະ ນິບພານັງ ສະລະນັງ ຄັດສາ ວັນທາມິ ພັນເຕ ເຈຕິຍັງ ສັບພັງ ສັບປະທາທາເນ ລິທິຕັງ ສາລີລິກະທາຕຸ ມະຫາໂພທິງ ພຸດທະຮູປັງ ສະກະລັງ ສັດທາ ຈະສາ ມະນະສາ ເຈວະ ວັນທາມິ ເຕ ຄະເຕ ຊະຍາເນ ອາສາເນ ເນກະມະເນ ຈາປິ ສະຫະທາ ສະວັນທາມິ ພັນເຕ ສັບພັງ ອະປະລາທັງ ຂະມະເມ ພັນເຕ ມະຍາ ກະຕັງ ປຸນຍັງ ສາມິນາ ອະນຸໂມທິຕັບພັງ ສາມິນາ ກະຕັງ ປຸນຍັງ ຫັງ ຖາຕັບພັງ ສາທຸ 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 ອະນຸໂມທາມິ ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທ ສວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາ ມິ ນິບພານັດສະປັດຈະໂຍ ໂຫຕຸ ສາທຸ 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 ອັນນີ້ອາຈານເລົ່າຄວາມເປັນມາຂອງເຈດີໃຫ້ຟັງ. ກ່ອນອື່ນຂໍນ້ອມໄຫວ້ພະສາໃຫຍ່ ພ້ອມດ້ວຍພະເຖລະ ເຖລະ ຄູບາອາຈານ ສະເລີນພອນ ຍາດໂຍມ. ສະຖານທີ່ແຫ່ງນີ້ເມື່ອກ່ອນເປັນສວນຂອງພໍ່ແມ່ວາສົນ ກໍເປັນສະຖານເຈດີເກົ່າຢູ່ດ້ານທິດຕາເວັນຕົກຂອງເຈດີທີ່ເຮົານັ່ງຢູ່ນີ້. ແລ້ວກໍພໍ່ແມ່ວາສົນກໍມາເຮັດໄຮ່ເຮັດສວນ ແລ້ວກໍວັນສິນວັນພະກໍມັກເຫັນແສງຂຶ້ນ ແສງຂຶ້ນຈາກເຈດີ ບາງເທື່ອກໍໄປທາງໄທ ບາງເທື່ອກໍຫຼຸດທາງໄທມາລົງ. ພໍ່ແມ່ວາສົນກໍຄິດວ່າເປັນຜີ ທີ່ຈິງແລ້ວກໍຄືພະທາດ ພະທາດສະເດັດ. ແລ້ວກໍປີ 2018 ພໍ່ແມ່ວາສົນກໍເລີຍບອກວ່າ ຢາກຈະຖວາຍສະຖານທີ່ແຫ່ງນີ້ເປັນທີ່ທໍລະນີສົງ. ພະອາຈານຂະນ້ອຍ ອາດຕະມາກໍມາເບິ່ງ ມາເບິ່ງແລ້ວ ມາທາງເຂົ້າກໍບໍ່ມີ ເປັນທົ່ງໄຮ່ທົ່ງນາ ກໍຄິດວ່າບໍ່ສ້າງ ບໍ່ສ້າງ ເພາະວ່າເຮົາຫາເງິນບໍ່ເປັນ ແຜ່ບໍ່ເປັນ ແຜ່ບໍ່ເປັນ ບໍ່ສ້າງ. ກັບໄປກາງຄືນ ຝັນຜູ້ເຖົ້າຄົນໜຶ່ງ ແຕ່ງຊຸດຂາວ ສ້າງໄປເລີຍ ເລື່ອງເງິນເລື່ອງທອງຂໍມັນຈະຊ່ວຍດອກ. ກໍໃນຝັນກໍເຫັນພວກເວົ້າວ່າລ້າແລ້ວ ໃຫ້ມາເປັນຫຼັກປະກັນ ໃນສະຕິ ມີສະຕິນະ. ນັ້ນພໍ່ກໍຍື່ນບັດເຄຣດິດໃຫ້ ຍື່ນບັດເຄຣດິດໃຫ້ໃນຝັນ ກໍຍັງຖຽງຢູ່ ເອົາໄປ ໄປກົດມັນຈະເດ້ງບໍ່? ລູກກໍລອງໄປກົດເບິ່ງແດ່ ໄປກົດ ປາກົດວ່າຕູ້ໂທລະສັບ ຕູ້ເອທີເອັມໄປຫຼົ່ນຕົກ ກໍລອງໄປກົດເບິ່ງ ກໍຕື່ນຂຶ້ນມາ ກໍມາຄິດໃນໃຈ ເອະ ເອົາລະ ວ່າເພິ່ນຈະໃຫ້ສ້າງບໍ່? ກໍສ້າງ ກໍສ້າງ ທີນີ້ກໍຕົກລົງຈະສ້າງ ກໍໄດ້ວາງສີລາເລີກເມື່ອວັນທີ 7 ເດືອນ 12 ປີ 2019. ທີນີ້ພໍວາງສີລາເລີກ 2020 ໂຄວິດເຂົ້າ ເຄື່ອນໄຫວຫຍັງກໍບໍ່ໄດ້ ກໍດ້ວຍໂຄວິດເຂົ້ານີ້ ມັນກໍດີ ທີມຊ່າງຂອງເມືອງຊຽງຮອນ ແຂວງໄຊຍະເຮົານີ້ ກໍໄດ້ຊ່ວຍກັນ ໄດ້ຊ່ວຍກັນເປັນເຫື່ອເປັນແຮງ ທີມລູກຫຼານຂອງເຮົາ ແລ້ວກໍການແຜ່ປັດໄຈ ກໍເອົາເງິນກອງກາງຂອງວັດແຜ່ ແຜ່ ແຜ່ ໃຊ້ເວລາຢູ່ 4 ປີປາຍ. ສູງ 53 ກໍຂຸດເລິກລົງໄປໄດ້ 3.5 ຂຸດເລິກລົງໄປໄດ້ 3.5 ສູງຂຶ້ນໄປໄດ້ 53 ກວ້າງ 32 ແມັດ 32 ແມັດ ຫຼືອາກາດ 32 ທີ່ວ່າປະຕູເຂົ້າທັງສີ່ທິດ ບົ່ງບອກວ່າເຮົາຈະເລີນສະຕິປັດຖານທັງສີ່ ເຂົ້າມາຈະພົບອົງພຸດທະຢູ່ໃນໃຈ ໝາຍເຖິງວ່າໃນສະຕິປັດຖານທັງສີ່ ເຮົາເອົາອັນໃດອັນໜຶ່ງກໍໄດ້ ໃນທຸກຈະລິດຂອງເຮົາ ເຂົ້າມາພຸ້ນແລ້ວ ເມື່ອເຮົາເຖິງທີ່ສຸດ ເຂົ້າເຖິງທີ່ໃນສຸດ ຄືເຮົາຈະພົບຄວາມຮູ້ ຮູ້ຕື່ນເບີກບານ ຄືສະພາວະແຫ່ງພຸດທະ ເຂົ້າມາທີ່ໃນກໍຈະເຫັນພຸດທະທີ່ເບີກບານ ລໍເຮົາຢູ່ຕະຫຼອດເວລາ. ນີ້ຄືເປັນປຣິດສະນາທຳ. ທິດທັງສີ່ ໝາຍເຖິງວ່າ ບຸກຄົນຊາວພຸດທັງສີ່ທິດ ຫຼື ສີ່ປະເທດ ລາວ ໄທ ພະມ້າ ຈີນ ໄດ້ປະກອບສ່ວນກັນເປັນຈະຕຸປັດໄຈຂຶ້ນນຳສະຖານທີ່ແຫ່ງນີ້ ຫຼາຍ ຫຼາຍສິ່ງຫຼາຍຢ່າງ ແລ້ວກໍເທິງເພິ່ນຈະມີດອກບົວຄຳ ສ້າງຈາກຄຳ ທອງຄຳແທ້ໆ. ສ່ວນຕົວຂ້ານ້ອຍ ອາດຕະມາກໍມີຄວາມຕັ້ງໃຈວ່າ ຄັ້ງໜຶ່ງຢາກຈະບູຊາພະພຸດທະເຈົ້າ ລະລຶກນຶກເຖິງທຳຂອງພະສັດທຳຂອງພະພຸດທະເຈົ້າ ເປັນສິ່ງສູງສຸດ ແມ້ຊີວິດຂອງເຮົາກໍຍັງສາມາດທີ່ຈະຍົກຖວາຍແດ່ພະພຸດທະເຈົ້າໄດ້. ແລ້ວກໍສິ່ງທີ່ມະນຸດໃນໂລກມະນຸດບອກວ່າມີຄ່າທີ່ສຸດຄືຄຳ ກໍເລີຍລະດົມວ່າເຮົາຢາກຈະຖວາຍຄຳກັບມືພະພຸດທະເຈົ້າ ແຕ່ວ່າເຮົາເກີດບໍ່ທັນ ກໍເລີຍໄດ້ເອົາຄຳນັ້ນມາຕີເປັນດອກບົວໃສ່ 72 ບາດ ໃນການຕີເປັນດອກບົວ ຍົກໃສ່ຍອດຖາດ ເພື່ອນ້ອມຖວາຍເປັນພຸດທະບູຊາ ຖືວ່າໄດ້ບູຊາດ້ານວັດຖຸສູງສຸດ. ສ່ວນການບູຊາສູງສຸດຄືການຈະເລີນສະຕິປັດຖານສີ່ ແລະ ຈຸດນີ້ກໍເປັນທີ່ສວດມົນໄຫວ້ພະເດີນຈົງກົມ ສຳລັບຜູ້ທີ່ມັກເດີນຈົງກົມມາສວດມົນໄຫວ້ພະ ກໍຖືວ່າ ກໍເປີດໂອກາດໃຫ້. ນີ້ຄືຄວາມໃນໃຈຂອງຂ້ານ້ອຍ ຄວາມໃນໃຈກໍໄດ້ທຸ່ມເທໃຫ້ກັບພຸດທະສາສະໜາ. ສຳລັບພະຍານາກນີ້ກໍມີ ເຮົາອາໄສຕຳນານສຸວັນນະຄົງຄຳ ອົງພະຍານາຄາຜາຄຳ ຕາມຕຳນານກໍບອກວ່າຜູ້ເປັນໃຫຍ່ແຫ່ງເຈົ້າເມືອງສຸວັນນະຄົງຄຳ. ເມື່ອໃດທີ່ອົງນາຄາຜາຄຳ ແລະ ນາກນາລີສະລິງຄົງຄຳແຫງນໜ້າຂຶ້ນຟ້າ ສົມບັດແຫ່ງເມືອງເກົ່າສຸວັນນະຄົງຄຳຈະເກີດຂຶ້ນ. ອັນນີ້ຕາມຕຳນານ ເພາະວ່າອົງພະຍານາກດ້ານຂວາຂຶ້ນມານີ້ ງອນເພິ່ນຈະຊື່ ດ້ານຊ້າຍນີ້ ງອນເພິ່ນຈະມ້ວຍເໝືອນຜູ້ຍິງລາວມ້ວຍຜົມ. ອັນນີ້ຄືເປັນຕຳນານແຫ່ງນາຄາຜາຄຳ ແລະ